ມື້ນີ້ຊິມາສ້ອມແອລົດນິດສັນ ບິກເອັມ ນະຄັບ. ອາການກໍຄືນ້ຳຢາແອຫາຍ ລົດຈອດຫຼາຍເດືອນ. ດຽວມາເບິ່ງວ່າມື້ນີ້ຜົມຊິສ້ອມຫຍັງແດ່. ລົດບໍ່ໄດ້ໃຊ້ມາຫຼາຍເດືອນ ລູກຄ້າຈອດ ມື້ນີ້ກໍຊິມາຮື້ອອກມາເຮັດລະບົບໃໝ່ນະຄັບ. ທັງຕູ້ແອນີ້ກໍໜ້າຈະຮົ່ວ ຕ້ອງຖອດຕູ້ແອມາເຊັກ. ເຮົາກໍຊິຖອດຄອມນະຄັບ ຖອດຄອມອອກມາ ປ່ຽນນ້ຳມັນຄອມໃໝ່ ລ້າງແຜງຄອນເດນເຊີນະຄັບ ລ້າງແຜງ ປ່ຽນໄດເອີ. ສ່ວນຕູ້ແອ ເບິ່ງສະພາບຕູ້ແອຄືວ່າລະຄັບ ລົດໃຊ້ມາງານມາຫຼາຍປີ ຫຼາຍສິບປີແລ້ວ ມັນກໍມີສະພາບເປັນແບບນີ້. ດຽວຊິຖອດຕູ້ແອອອກມາເຊັກວ່າຮົ່ວບໍ່ ແຕ່ສ່ວນມາກຈະບໍ່ໃຫ້ເຫຼືອນະຄັບ. ດຽວມາເບິ່ງຂັ້ນຕອນການເຮັດຕໍ່ໄປເລີຍຄັບ. ເບິ່ງສະພາບຕູ້ແອລົດຄັບ. ລົດຄັນນີ້ລູກຄ້າບອກວ່າໜູເຂົ້າລົດ ກະຢ່າງທີ່ວ່າລະຄັບ ຮັງໜູເຕັມເລີຍ ເສດຂະຫຍະ ສະພາບເຂີເລີຍຄັບ. ລົດບໍ່ໄດ້ໃຊ້ງານມາຫຼາຍປີ ກະເບິ່ງຄັບ ສະພາບຕູ້ເປື້ອນເຂີ. ນີ້ລະຄັບ ຄັນເຮົາບໍ່ລ້າງຕູ້ແອ ມັນຈະເປັນແບບນີ້ເລີຍຄັບ. ເຮົາສູດອາກາດເຂົ້າໄປແຕ່ລະມື້ກະມີແຕ່ເຊື້ອໂລກລະຄັບ. ລົດຫຼາຍໆປີກໍຕ້ອງມາລ້າງເດີຄັບເດີ. ຖອດແຜງ ຖອດຄອມອອກມາທັງລະບົບນະຄັບ ເທິງສາຍ ເພື່ອຈະມາລ້າງໃໝ່ ແລ້ວກະເຊັກຮົ່ວ. ແຜງໂຕນີ້ປາກົດວ່າເຊັກຮົ່ວແລ້ວບໍ່ຮົ່ວນະຄັບ ຕູ້ແອກໍບໍ່ຮົ່ວນະຄັບ ເອົາມາເຊັກເບິ່ງແລ້ວ. ອັນນີ້ເປັນສາຍເພື່ອຊິເອົາມາລ້າງນະຄັບ ສາຍແປັບ ເອົາມາລ້າງທຳຄວາມສະອາດພວກກ່ອງຕູ້ແອຢູ່ໃນລົດນະຄັບ. ມັນມີເສດໜູເສດຫຍັງຫຼາຍໆ ສົກກະປົກ ເອົາມາທຳຄວາມສະອາດໃໝ່ນະຄັບ. ລົດຫຼາຍໆປີບໍ່ໄດ້ລ້າງຕູ້ແອ ກໍຈະມັກຈະເປັນຈັ່ງຊີ້ນະຄັບ. ແຮ່ງລົດຈອດນີ້ ບອກເລີຍວ່າໜູມັກເຂົ້າມາເຮັດຮັງໃສ່ ຈະເຈີສະພາບແບບນີ້ ຜົມເຈີແທບຊຸມື້ລະຄັບ ສະພາບແບບນີ້. ກະເອົາຄອມມາເຊັກເບິ່ງ ກະປາກົດວ່າຄອມຮົ່ວຄັບ ຄັນນີ້ ຄອມຮົ່ວອອກຕົງຊີນແກນກາງ. ຜົມກໍນັ່ງຫາຢູ່ ວ່າມັນຫາບໍ່ເຫັນ. ຮົ່ວໜ້ອຍນະຄັບ ເປັນພໍຊຶມ ພໍປັດໆ ຄ່ອຍໆ ນະຄັບ ເພາະວ່າມັນຮົ່ວບໍ່ແຮງປານໃດ ແຕ່ວ່າຈອດໂດນເບິດນະຄັບ ນ້ຳຢາຊິເບິດ ກໍເລີຍຊິໄດ້ປ່ຽນຊີນລະຄັບ ຊີນແກນ ປ່ຽນຊຸດຊີນ ຊຸດພວກໂມເລອອກ ເພາະລູກປືນກໍດັງ. ອັນນີ້ມັນຮົ່ວນະຄັບ ນີ້ຄັບ ເບິ່ງຟົດອອກດີໆ ນະຄັບ ມັນຈະເປັນຝອຍໆ ນ້ອຍໆ ນະຄັບ ແຕ່ວ່າຈອດໄວ້ໂດນນ້ຳຢາກໍເບິດຄັບ. ລະບົບແອຕ້ອງບໍ່ຮົ່ວຄັບ ແອຄ່ອຍເຢັນຕະຫຼອດ. ກໍເມື່ອເຈີສາເຫດວ່າຊີນຮົ່ວແລ້ວ ກໍຊິໄດ້ທຳການປ່ຽນຊີນ ຊີນແກນກາງຕົງນີ້ນະຄັບ. ໄດ້ເປີດຄອມ ອັນນີ້ເປີດຄອມອອກມາທັງເບິດນະຄັບ ເພື່ອຊິປ່ຽນຊີນໃໝ່. ການປ່ຽນຊີນກໍບໍ່ແມ່ນວ່າປ່ຽນແຕ່ຊີນໜ້ານະຄັບ ປ່ຽນທັງຢາງທັງຫຍັງໃນລອບໂຕຄອມນະຄັບ ສ່ຳຜ່າຄອມອອກມາໃໝ່ນະຄັບ. ອັນນີ້ຜົມປ່ຽນຊີນແລ້ວ ດຽວຊິປະກອບຄືນ. ອັນນີ້ຊີນມັນຈະເປັນແບບນີ້ນະຄັບ ໃສ່ເຂົ້າໄປລາຍນີ້ ເພື່ອເຮົາຈະຕີລັອກຊີນແກນກາງຄອມຄັບ. ຊີນໂຕນີ້ສາມາດຮົ່ວໄດ້ຄັບ ເພາະລົດໃຊ້ມາຫຼາຍໆປີກະ ມັນເກີດການສຶກຫຼໍເປັນຕາມົດຕາຫຍັງນະຄັບ ມັນກະຮົ່ວໄດ້. ກະແອກະມີຫຼາຍສາເຫດນະຄັບ ທີ່ເຮັດໃຫ້ແອບໍ່ເຢັນ ນ້ຳຢາອອກໄດ້ທຸກຈຸດນະຄັບ ໃນລະບົບແອສາມາດຮົ່ວໄດ້ເບິດ. ຈັ່ງຄັນນີ້ນີ້ ຊຸດໜ້າຄາດກະມີບັນຫາລູກປືນແຕກ ໜ້າຄາດຍຸບ ໃຊ້ງານມາໂດນ ຜົມກໍເລີຍຕ້ອງທຳການປ່ຽນຍົກທັງຊຸດເລີຍຄັບ ເພື່ອຈະໄດ້ບໍ່ມີບັນຫາ ເວລາໃສ່ເຂົ້າໄປແລ້ວ ແອເຢັນແລ້ວ ໜ້າຄາດຊິໄດ້ບໍ່ຫ່າງອີກ. ປົກກະຕິລຸ້ນນີ້ມັນມັກໜ້າຄາດຫ່າງຄັບ ເພາະວ່າແກນຮ່ອງມັນເປັນຮອຍ ເວລາເຮົາປິດເປີດແອດູໆແລ້ວ ມັນເຮັດໃຫ້ຄອມບໍ່ທຳງານນະຄັບ ມັນຈະມີອາການແບບນີ້. ຂັ້ນຕອນນີ້ກໍປ່ຽນໄປເລີຍຄັບ ເພື່ອຈະໄດ້ຕັດບັນຫາ ເພາະວ່າເຮົາສ້ອມຄອມແລ້ວ ເປີດມາທັງທີກໍເຮັດໃຫ້ມັນຈົບ ຈະໄດ້ບໍ່ຕ້ອງກັບມາແກ້ອີກນະຄັບ. ຂັ້ນຕອນນີ້ກໍໃສ່ແຜ່ນໜ້າຄາດເຂົ້າໄປ ກໍເປັນອັນເສັດສິ້ນນະຄັບ. ຕໍ່ໄປຜົມກໍຊິໄດ້ເຕີມນ້ຳມັນຄອມໃຫ້ຄັບ ເພາະຄັນນີ້ນ້ຳມັນຄອມກໍບໍ່ມີ. ດີນະຄັບທີ່ເອົາມາສ້ອມກ່ອນ ເພາະວ່າຜົມເປີດອອກມາແລ້ວນ້ຳມັນຄອມມັນແຫ້ງນະຄັບ ເພາະວ່າມັນຊຶມອອກຕົງຊີນກາງ ໂດນໆແລ້ວນ້ຳມັນຄອມມັນແຫ້ງ. ຄັນນີ້ກໍເລີຍຈະເຕີມນ້ຳມັນຄອມໃຫ້ຄືນໃຫ້ຄືເກົ່ານະຄັບ. ນ້ຳມັນຄອມກໍເຕີມຢ່າງດີໃຫ້ນະຄັບ ເປັນນ້ຳມັນຄອມເກຣດພຣີມຽມໃສ່ໃຫ້ ເພື່ອຈະໄດ້ຮັກສາຄອມໄດ້ດົນໆນະຄັບ. ຂັ້ນຕອນນີ້ຄືປະກອບຄອມເຂົ້າໂຕລົດແລ້ວນະຄັບ. ເຫຼືອແຕ່ເຕີມນ້ຳຢາ. ການທີ່ເຮົາລ້າງລະບົບທັງຫຼາຍນີ້ກະດີຄັບ High Pressure ດ້ານແດງນີ້ຈະຂຶ້ນບໍ່ສູງນະຄັບ ບໍ່ເກີນ 200 250 ກະແຄ່ນີ້ຄັບ ລະບາຍຄວາມຮ້ອນໄດ້ດີຢ້ຽມ. ເວລາເຈີແດດໄດ້ກະສູ້ແດດໄດ້ນະຄັບ. ອັນນີ້ໜ້າຄາດທີ່ປ່ຽນໃໝ່ ກະຈະທຳການໝູນແບບນີ້ນະຄັບ. ອັນນີ້ຄືໂຕຄອມ ຄັນນີ້ຄອມບໍ່ໄດ້ປ່ຽນໃໝ່ນະຄັບ ເພາະວ່າປ່ຽນແຕ່ຊຸດໜ້າຄາດ ແລ້ວກະສ້ອມຊີນ ປ່ຽນໂອລິງຕ່າງໆໃນໂຕຄອມ ກະເຊບຄ່າໃຊ້ຈ່າຍລົງໄປອີກຫຼາຍນະຄັບ. ຄັນຖ້າປ່ຽນຄອມໃໝ່ກະອີກຫຼາຍຕັງນະຄັບ. ຄອມໂຕນີ້ມັນມາກັບລົດກະຖືວ່າເຢັນສຸດຍອດນະຄັບ. ຄລິບນີ້ກະເລີຍມາຝາກເພື່ອນໆຄັບ ຫວັງວ່າຄລິບນີ້ຄົງຊິຖືກໃຈກັນເພື່ອນໆນະຄັບ. ສຳລັບຄລິບນີ້ມີໄວ້ສ່ຳນີ້ລະຄັບ. ສະຫວັດດີຄັບ.